ଗଲା ହତାଶ। ଦାରୁ ଥି ରଖିଛେ ମୋହନୀ ଫାଶରେ, ମୋହନୀ ଫାଶ। ଏ ପିଏ ପିଏ କରି ମଦୁଆ ମାନକୁ କଲା ହତାଶ। ଘେସରେଇ ଦେଲା ରେ ମଦ ବାଲିର୍ ମଦ ଗିଲାସ। ଘେସରେଇ ଦେଲା ରେ ମଦ ବାଲିର୍ ମଦ ଗିଲାସ। ବୁଢ଼ା। ନା ବୋ ଟେଙ୍ଗନୁ। ହଁ, ବୋଲ କାଇଁ ତୁ? ସରକାର ଯାହା ହଉ ହେଲେ ତ ଗୁଟେ ଭଲ୍ କାମ କରିଛେ ବୋ। ହଁ। ଭାଟି ଗୁଟେ ତ ହେଲା ଖୁଲେଇଛେ। ଇଟା ଭାଟି କେ? ହେ, ରେ ବଡ଼ା। ଆଉ କଣ କୁଇଲା ଭାଟି? ତୁଇ କାଣା ବୁଝଲୁ ରେ? କାଣା ଆମେ ପିଉଛୁ? ମଦ ଭାଟି। ମଦ ଭାଟି ବୋ, ମଦ ଭାଟି। ଆଉ କଣ କରନ୍ତା? ନଳକୂଅ ଖୋଲିବ ନା କଣ? ମଦ ଭାଟି ଖୋଲିବା ଆମ ଭଳିଆ ଲୋକମାନେ। ଏନ୍ଜୟ। ବାଜି ଗଲେ ରେ ଢୋଲ ନିଶାନ ତାସା, ନାଇଁ ନାଚି କାହିଁ ଯିବୁ? ଢୁଲକି ଯିବା ରେ ଦୁଲ ଦୁଲ ଦୁଲ, ଆମେ ସମ୍ବଲପୁରିଆ ବାବୁ। ଅବେ, କି ସେ କଇଁଚୁ କାଇଁ ରେ? କକା, କକା, କକା ଜୁହାର, କକା ଜୁହାର। ଆଗେ ମୁଁ କକା। ଜୁହାର, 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 ଜୁହାର। ଯେ ଇ ମଦ ପାନି ପିଇକିରି ତୁଇ କାଁ ହେଲା ଏ ଗାଁ ବନ୍ଦି ବୁଲୁଛୁ? ହାଁ? ମୋର ଗୁଟେ ମାନ ସମ୍ମାନ ନିନ। ଛି, ଇଜ୍ଜତ ଗୁଟେ ଦଉଛୁ ରେ ପିଲା। ଯାହା ତ କରୁଛୁ, କରୁଛୁ। ଫେନ୍ ମୋର ବୁହାରୀକେ ଗଲା ହଇରାଣ କରୁଛୁ। ସେ କାଲି ତାର ବୁଆକେ କହୁଥିଲା, ତାର ବୁଆ ଫେନ୍ ମତେ କହୁଥିଲା। ଦେଖ ତ, ଇଟା କାମ, ହାଁ? ତୁଇ ବୁଝଲୁ? ଗଲା ଥର ଇଲେକସନ ବେଲକେ ମଦ ନାଇଁ ପିଇଥାଇ ଯେ, ମଦ ବି ପିଇ ନାଇଁ ପାରଲି। କିନ୍ତୁ ଯେନ୍ ମାନେ ମଦ ପିଇଥିଲେ, ମଦକେ ମଦ ପିଇଲେ, ପଇସାକେ ପଇସା ନେଲେ। ଆଉ ମୁଇଁ ଖାଲି ପଇସା ନେଲି ଆଉ ଭୋଟ ଦେଲି। ହେଥିର୍ ଲାଗି ମୋ କକା, ବୁଝଲୁ କି ନି? ହେଥିର୍ ଲାଗି ମୁଇଁ ଇଟା ମଦ ପିଇବାଟା ପଟା ପ୍ରାକ୍ଟିସ କରୁଛେଁ, ପଟା ପ୍ରାକ୍ଟିସ। ଠିକ୍ କହିଲି ତ? ଠିକ୍ କହିଲି ତ? ନା, ନା। ପଟା ପ୍ରାକ୍ଟିସ ନାଇଁ ବୋ, ସେଟା ପ୍ରାକ୍ଟିସ, ପ୍ରାକ୍ଟିସ। ବୋଲେ କକା, ତୁଇ କହ, କିଏ ଫାଇଦାରେ ରହେଲା? ମଦ ପିଇବାର ଲୋକ କି ମଦ ନାଇଁ ପିଇବାର ଲୋକ? ହଁ, ଦେଖବୁ ବୋଇଲେ ତ ଯେ ମଦ ପିଇଲା ସେ ଅଧିକା ପଇସା ନେଇ ପାରଲା ସରକାର ନୁ। ଆର୍ ଯେ ନାଇଁ ପିଇ ପାରଲା ତ ଖାଲି ପଇସା ନେଲା ଆର୍ ଖାଲି ଭୋଟ ଦେଲା। ହେଥିର୍ ଲାଗି ଇଟା ମୁଇଁ, ଏଟା ଯେନ୍ ଯେ କାଁ ବୋଲୁଥିଲା କାଁ, ପ୍ରାକ୍ଟିସ, ପଟା ପ୍ରାକ୍ଟିସ କାଁ ବୋଲୁଥିଲା? Practice, practice. ହଁ ବୋ କକା, ହେଇଟା ତୁଇ ଜାନବୁ, ପଢା ଶୁନା ଲୋକ, ଆମେ ଆର୍ ଜାନମୁ ହେଟା? ହେଥିର୍ ଲାଗି ମୁଇଁ ହେଟା କରୁଛେଁ ଯେ ଗଲା ଥର ଇଲେକସନ ବେଲକେ ମଦ ବି ପିଇବି ଆର୍ ପଇସା ବି ନେବି ଆର୍ ସରକାରକେ ଶଲାକେ ଭୋଟ ଦେବି।